རྒྱང་མཐོང་ཁང་བརྒྱུད་དེ་སྒྲིག་རིམ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། དེ་ནས་དེ་རིང་སྒྲིག་རིམ་མི་ནང་དེ་ནས་ང་ཏང་ཤེས་རིག་མེ་ལོང་སྒྲིག་རིམ་ཀ་ང་ཏང་ཞག་དུང་ང་ཏང་མི་ཀ་མཁས་པ་ལྷན་རྒྱས་ཕེབས་ཞུས་ཏེ་ང་ཏང་ཞུ་ཡ་ནོག། དེ་རིང་ཁག་པའི་ནང་ང་ཞའི་ཀ་སྐུ་མགྲོན་པ་ཁག་ཅན་ཞིག་སྐྱོད་ཞུས་ཏེ་ཀ་མི་ཕམ་འོད་གསལ་ལེ། དེ་ནས་ཉེ་རང་སང་གིད་ནཱ་ཊག་ཨེ་ཀ་ཌེ་མི་ཨེ་ཝར་ཌ་བསྣམས་མཁན་ཨིན་ནོག། མ་ཚད་པའི་རྒྱལ་ཁག་གཞུང་ཕྱོགས་ནས་ཉེ་རང་མ་ནས་གསོལ་རས་ཤིག་ཕུལ་ཏེ་ཨིན་པིན། སྐྱོད་པ་སང་དེའུ་མེན་པ་ཉེ་རང་དེ་ནས་ལ་དྭགས་སི་ཤེས་རིག་ལས་སྡེ་ནང་ཧ་ལ་ལེ་དཔོན་པོའི་ཚུལ་ལ་ཕྱག་ལས་མཛད་དེ་དེ་ནས་ཤེས་རིག་བཟོ་སྒར་ནི་འདྲ་མ་ཧྲན་ཏེ་ལ་དྭགས་སི་སྤྱི་ཚོགས་ལ་ཞབས་ཕྱི་ཞུ་མཁན་ཁག་ཅན་ཞིག་བཞུགས་ཏེ་ནོག། སྐྱོད་པ་སང་དེ་རིང་ཁག་པའི་ནང་དེ་ནས་རིག་གནས་ཆེ་ཡང་ཡང་ན་ཆུང་ང་ལྔ་དང་ཧ་ལ་ག་ལེ། ཀ་ས། དེ་ཡང་ཡང་བཟོ་སྒར་ཟེར་མཁན་པོ་ང་ཏང་ཡང་མ་རིག་པའི་ནང་ཆེ་ཤོས་ཅིག་ཅིག་ནོག་ཧ་ལ་ལེ། ཀ་ས། ཀ་བ་བདེན་པ་ར་ང་ཏང་ལ་དྭགས་སི་ནང་ནང་མི་ཆ་མཁན་ཅིག་ཏོག་ཞིག་དག་ས་གཟིགས་ཏེ་ནོག་ཚང་མས། དེ་ནས་ཨི་བ་ང་ཏང་ཙམ་ཞིག་ཡར་སྐྱེད་བཏང་དགོས་ཤེས་འདུག། ཉམས་ཆག་སོང་སྟེ་འདུག། དེ་བ་ད་རུང་ཡང་ང་ཏང་ཡར་རྒྱས་གོང་འཕེལ་ཀ་ཟུག་ཁྱོང་དེའི་སྐོར་ལ་དྲི་བ་བཅོ་ལ་ཀ་ལེ་ཞུ་ཞུ་ཚང་མའི་སང་ལ་ཀ་ལེ་སི་ཊུ་ཌིའོ་ནང་དགའ་བསུ་ཞུ་ནོག་ལེ། ཇུ་ལེ་ངང་ལེ་ངའི་ ཚང་མའི་སང་ལ་ཀ་ལེ་དེ་ནས་ཨི་བཟོ་སྒར་བ་ལེ་ཀ་ང་ཏང་ཐི་ཨེ་ཊར་ཞུ་རུག་པ། ཀ་ས། ཨི་ཁོ་རང་ཀ་ཟུག་ཞིག་ནོག་ཀ་ལེ་རིག་པའི་ནང་ཆེ་ཤོས་ཅིག་ཀ་ཟུག་ཞིག་ཡ་ང་ཏང་འཐེན་དེའི་སྐོར་ལ་ཅིག་མོལ་ཟེར་ན། ཇུ་ལེ་ངང་ལེ། འགོ་འཛུགས་ཆོས་སང་ལ་ངའི་ལེ་དེ་ནས་ང་ཏང་རྒྱང་མཐོང་ཁང་ཐུགས་རྗེ་ཆེ་ཞུན། ཨི་བཟོ་སྒར་རི་རིག་པ་བོའི་ཕི་ཡ་ངེ་ཞེ་བོ་ད་ཟེར་ཏེ་ཟེར་མོལ་ཅེས་པ་མ་ནི་མ་རྒྱལ་ལ་ཨིན་ནོག་བསམ་མ་རག་ཅེས་ཟེར་ན་ཨི་བཟོ་སྒར་རི་སྐོར་བོ་མི་ཀུན་ལ་ཧ་གོ་དགོས་ཅེས་སོ་མ་ཁག་ཅན་འདུག། དེ་ནས་ངང་ལེ་ཐུགས་རྗེ་ཆེ། དེ་ཨི་ན་རིག་གནས་10་ཡོད་མཁན་ནི་ཡུལ་ཅིག་ཨིན་ཀྱང་ང་ཏང་ལ་དྭགས་པ་ལ་ལེ་ཀ་ལེ་རིག་གནས་10་ཡོད་མཁན་ནི་ཡུལ་ཅིག་སོང་པ་དེ་ནི་ཤེས་རིག་ནང་ལྡན་མཁན་ནི་ཡུལ་ཅིག་ཐེར་བ་ལེ། དེ་ནང་ནང་དེ་ནི་ཨུའི་བཟོ་སྒར་བོ་རིག་གནས་10་ན་ཡོད་པ་སང་ན། དེ་ནི་ཨི་དག་ས་ངང་ལེ་མོལ་ལ་པ་ཐི་ཨེ་ཊར་བོ་ཅི་ཟེར་ར་ནོག་ཟེར་ཏེ་བཟོ་སྒར་བོ་ཅི་ཟེར་ནོག་ཟེར་ཏེ། ཨི་བཟོ་སྒར་རིག་པ་བོ་མ་ཨི་ཟུག་གི་ཁག་ཅན་ཅིག་ཐེར་བ་ལེ་མ་ནི་མཁས་པ་བོ་ནི་འཛམ་གླིང་གང་མི་ན་ལེ་མ་མཁས་པ་བོ་ནི་ཐེར་ཅི་ཐེར་ཟེར་ན་དེ་ནི་ཨི་བཟོ་སྒར་རིག་པ་བོ་ཙུག་རིག་པ་ཞིག་ཨིན་ནོག་ག་ན་ང་ཏང་རིག་གཞུང་སྐད་ཡིག་ནས་བཏང་སྟེ་ཙམ་ཞིག་གི་བཟོ་རིག་ཡོད། བཟོ་རིག་མ་མང་པོ་ཡོང་ཆོག་པ་ལེ། ག་ན་པར་ཕོར་མིང་ཨར་ཊས་ཞུ་ནོག་མ་ནི་ད་ག་ན་དཀར་རྩེ་གླུ་དབྱངས་དང་དེ་ནས་ང་ཏང་རོལ་དབྱངས་དང་རྩེས་དང་བཟོ་སྒར་དེ་ནས་བི་ཞུ་ཨལ་ཨར་ཊས་ཟེར་ཞུ་རུག་ག་ན་ང་ཏང་ཙམ་ཞིག་གི་མཐོང་ཆེས་ཅན་ནི་བཟོ་རིག་བཟོ་ཡོད། དེ་ག་ན་ང་ཏང་རྩིག་བཟོ་ཡོད་འགྲོ་ཡ་ག་ལ་ཨར་ཀི་ཊེག་ཅར་ཞུ་ནོག་ལེ། ཡ་དེ་ནས་ང་ཏང་ཅི་ག་ཡོད་འགྲོ་ལེ་ཅི་ཟེར་ཅན་རི་མོ་ཡོད་འགྲོ། དེ་ནས་དེ་རི་མོ་ནང་དེ་ཅི་ག་ཚང་མ་འཛོམས་པ་སང་ན་དེ་ནས་བཟོ་སྒར་རིག་པ་སོང་པ་སང་ན་མ་ཕྱུག་པོ་ཞིག་ཐེར་རུག་ང་ཅན་ཅང་ཐེར་རུག་ག་ལེ། ད་ཨི་སྐྱོད་པ་སང་ཀ་ལེ་དེ་ནས་ལ་དྭགས་ནས་ཧ་ལ་ལེ་དང་པོ་བཞུགས་ཏེ་ནོག་ཀ་ང་ཏང་ནེ་ཤ་ནལ་སི་ཀུལ་ཨོཕ་ཌ་ར་མ་ནས་ཧ་ལ་ལེ་གྷ་རེ་ཇུ་ཨེཊ་མཛད་མཁན། ཀ་ས། དེ་ནས་NSDA་སྐྱོད་དེ་ཌིག་རི་ནམ་ཤེས་སེ་འདོད་པ་ཧ་ལ་ལེ། ཀ་ས། ད་ཆུང་དུས་ཟེར་ནས་ཕ་ལ་ཐི་ཨེ་ཊར་ཨིན་འགྲོ་བཟོ་སྒར་ཨིན་ན་སྤྲོ་བ་ཡོད་པིན་ན་ཡ་ཀ་ཟུག་ཤེས་ལེ་ཕ་ལ་ཨི་སྐོར་ལ་ཅིག་མོལ། ཨོ་ལེ་ངང་ལེ་དུས་ཅི་ངས་ད་མང་ཆེ་དེ་ན་རང་ཞུ་ཡ་ཅི་ཚང་མ་ང་ཅི་ག་སྟེན་ཀ་ཅི་ག་ཨིན་ན་ཅི་ཟེར་ཅན་ཨི་ལས་རྒྱུ་འབྲས་ལ། ཀ་ས། ལས་རྒྱུ་འབྲས་པི་བྱས་ཏེ་ང་ཡུལ་ཅན་བསམ་སྟེ་དེ་ཟེར་རུབ་སྒྲུབ་ཏེ་ང་མི་འདུག་ག་ལེ། ལས་རྒྱུ་འབྲས་ཅིག་ཅིག་ཡོད་ན་ང་ད་དེ་ལས་སེ་བྱས་ཏེ་དེ་འབྲས་བུ་མིན་ཏིག་འདུག་ག་ལེ། དེ་ཁོ་རང་དེ་ནང་བཞིན་དེ་ལས་ཤིག་ཐོབ་སྟེ་ཅི་འདུག་བསམ་སྟེ་ང་རང་ལས་སེ་དབང་ངེ་བྱས་ཏེ་ཨི་བཟོ་སྒར་རིག་པའི་ནང་ཡོང་ཅེས་སེ་དེ་ནས་ནེ་ཤ་ནལ་སི་ཀུལ་ཨོཕ་ཌ་ར་མ་ཟེར་མཁན་བོ་ཀ་མ་ཀ་ཨེ་ཤི་ཡ་གང་མེ་ན་ཅིག་ཅིག་ནོག་ངང་ལེ། དེ་ན་དེ་ནས་1979འི་ནང་ཆ་ཅེས་སི་སྐབས་ཐོབ་བང་ལེ། དེ་ཕི་ཡ་སྐབས་ཐོབ་དེ་ནས་ཨི་བཟོ་སྒར་རིག་པ་མ་ང་ཅན་ཅིག་འདུག་བསམ་སྟེ་ཧ་ལ་ལེ་མ་འཇིགས་པེག་འདུག། ཞབས་ཏོག་ཞུ་ཉན་ནོག། རིག་གནས་ལ་ཞབས་ཏོག་ཙམ་ཅིག་བཟོ་རིག་ག་དེ་ཞབས་ཏོག་ཞུ་ཉན་ནོག། སྤྱི་ཚོགས་ལ་ཞབས་ཏོག་ཞུ་ཉན་ནོག་ཟེར་མཁན་བསམ་པེག་ཡོད་པ་ཅི་ཟེར་ང་ཤེས་རིག་ལས་ཁུངས་ན་ལས་ཡོད་པིན་ན་ལེ་ཙུག་ཤིག་ང་ལེབ་ངང་ལེ། ཀ་ས་ཀ་ས་ཇུ། ད་ལ་དྭགས་སི་ནང་ལ་བདེན་པའི་ཨི་ཙམ་ཤེས་རིག་ཕྱུག་པའི་ཡུལ་ཅིག་ནོག་པ། ཀ་ས། ད་ནང་ད་རིག་པའི་ནང་ཆེ་ཡ་ང་ཆུང་ང་མ་ནེ་དར་ཁྱབ་ཆེན་མ་ནེ་སྤྱི་ཚོགས་སུ་ག་ན་ཧ་ལ་ལེ། ཀ་ས། ཨི་ཙམ་ཕྱུག་པོ་ཞིག་ང་ཏང་ཐེངས་ཚོ་ཀ་ང་ཏང་ལ་དྭགས་པ་ཚང་མ་ཧེ་པག་ཤེས་ཏེ་ནོག། ཀ་ས། ད་ཨི་བཟོ་སྒར་ཁག་པ་ན་ཧ་ལ་ཀ། ཨོ་ལེ། བ་ཀི་ང་ཏང་ཚང་མ་གཟིགས་ན། ཨོ་ལེ། རིག་པའི་ནང་ཚང་མ་ང་ཏང་ཡར་སྐྱེད། ཀ་ས། ཡར་སྐྱེད་རྒྱལ་ལ་ཆ་མཁན་ཡར་རྒྱས་ཆ་མཁན་ཅིག་ཏོག་ཞིག་གཟིགས་འདུག། ཉེ་རང་ཀ་ཟུག་ཞིག་ཐུགས་ལ་དགོངས་སག། བཟོ་སྒར་བོ་ཨ་ཙེག་ཞིག་ཉམས་ཆག་འདུག་ག་ཡ་ང་སང་ང་ལས་སང་དར་ཁྱབ་སོང་དང་ཀ་ཟུག་ཞིག་འདུག་ག་ལེ། བཟོ་སྒར་བོ་འོ་ན་རིག་པ་10འི་ནང་དགུ་ལ་སྒྲིག་ཅེས་ཤིག་མ་ནི་ང་རྒྱལ་ལ་ཡར་རྒྱས་སྐྱོད་དེ་ནོག། ད་ཨི་བཟོ་སྒར་རིག་པ་ངའི་ནང་བཞིན་དེ་ལགས་སེ་ན་སྔན་མ་གུན་ནས་པ་ལ་ཨི་ཚིར་ཀེག་མ་ནི་མ་ལུས་མཁན་ཅིག་སོགས་འདུག་ག་ལེ། ཨི་རིག་གནས་ཟེར་ར་ཅིག་མ་ནི་ཕུན་སུམ་ཚོགས་པ་ཡོང་དགོས་ས་ནོག་ལེ། དཔེ་བླངས་ས་ན་ང་ཏང་ཡང་ཅིག་ག་སྒྲ་རིག་པ་ཚད་མ་རིག་པ་བཟོ་རིག་ནང་དོན་རིག་པ་སྙན་ངག་སྡེབ་སྦྱོར་བཟོ་སྒར་ཚང་མ་རྩིས་ཏེ་ཚང་མ་ནན་བཏང་ན་དེ་འུན་མ་ནི་ཕུན་སུམ་ཚོགས་པ་ཡོད་དེ་ནོག། མཁས་པ་མང་པོ་ཡོད་དེ་ནོག་ལེ། སོང་པ་ང་ཏང་སྔན་མ་ནི་ཕར་ལ་ཨི་བཟོ་སྒར་རིག་པ་ན་མཁས་པའང་མི་བིང་ཅེས་ཞིག་པེ་བཞག་སྟེ་ཨི་རིག་གནས་པོ་ཡར་རྒྱས་སང་མ་སོང་ཏོག། དེ་ནས་ང་ཏང་ཨི་ཟུག་གི་ལུགས་སྲོལ་ཅིག་ཟེར་ཅིན་པ་ལ་ལེ། དག་སང་ད་རྩེས་ལུགས་ཡོད་དེ་ནོག། མང་པོ་ཡོད་དེ་ནོག་མ་ནོག་ངང་ལེ། དེ་ཚང་མ་ལུགས་སྲོལ་ཅིག་ཡོད་དེ་ནོག་པ། ད་བཟོ་སྒར་ལ་ལུགས་སྲོལ་ཅིག་ཡོད་ཀྱག་ལགས་ཟེར་ན། ཅིག་ཅིག་དྲིས་ཡད་ན། དེ་ང་འོ་དེ་ལན་བཏང་ཅེས་ལ་ཀག་སྤེག་ཆ་ར་ཅེས་ན་ཁ་སྤེག་མ་བིང་ཏོག། དག་ས་དེ་ནི་ང་ཏང་ཨི་ཟུག་གི་ཅིག་ག་རིག་ཟ་ ཟ་ཞིག་ང་ཏང་ལ་ཞིག་ཅོན་ཅིག་ཨིན་ནོག་ང་ཀ་ས་ཀ་ས། སྐྱོད་པ་སང་ཀ་ལེ་ཨིན་ན་ཐུགས་ལ་དགོངས་ཏེ་ན་སེམས་པ་ཏེ་ནེ་ང་ཏང་ལ་དྭགས་ཐི་ཨེ་ཊར་ཨོར་ག་ནའི་ཟེ་ཤན་ཟེར་ང་ཏང་ཚུགས་ཀ་ཟད་པ་ཨོ་ལེ། ཏེ་དམིགས་གཞི་ཅི་ཨིན་པིན་ཡ་ཨི་བ་ཉམས་ཆག་སོང་སྟེ་འདུག་ཨི་བ་ཏེ་ཞིག་གི་ཡར་སྐྱེད་ལ་ཁྱོང་དགོས་སོགས་ཐུགས་ལ་དགོངས་ཏེ་ཨི་བ་ཚུགས་ཀ་ཟད་པིན་ན་ཡ་ཀག་ཞིག་པིན་ཏེ་རྒྱབ་ནེ་དམིགས་ཡུལ་ཞིག་ཡོད་པ་ལེ། བདེན་པ་ང་ ལ་དྭགས་ཐི་ཨེ་ཊར་ཨོར་ག་ནའི་ཟེ་ཤན། བདེན་པ་ལ་དྭགས་ཐི་ཨེ་ཊར་ཨོར་ག་ནའི་ཟེ་ཤན་ང་ཨ་ནེ་NSD་ཅོས་ཏེ་ཡོངས་ཏེ་ནང་ང་ཨ་རེ་བོམ་བེ་ནང་ཡོངས་ཟེར་ཁན་ཁོ་པིག་ངའི་མཛའ་བོ་ཚང་མ་བོམ་བེ་ནང་སོང་དོག་པ་ལ། NSD་ཅོས་ན་ཚང་མ་བོམ་བེ་ནང་ཕིལམ་ཨེག་ཊར་ན་ཊི་ཝི་ཨེག་ཊར་ཅོ་རོག་ག་ལ། ང་སྡིག་པ་རི་ཀུད་མ་ང་ངའི་བསམ་ང་ལག་ལངས་སེ་ཞབས་ཏོག་ཞུན་ཅེས་ཨིལ་ཟོ་ཟ་རིག་པ་ཡར་རྒྱས་བཏང་དགོས་སོགས་ཏེ་ནེ་ངའི་སློབ་དཔོན་ངུན་ཡང་མོལ་ཏེ་ཁྱོད་རང་ལག་ལ་ལོག་སོང་སྟེ་ཨི་རིག་པ་ཅོས་ཨ་རུ་ཏར་ཏེ་མེད་ཀྱག་ཐི་ཨེ་ཊར་ཏར་ཏེ་མེད་ཀྱག་ཌྲ་མ་རིག་ཅོ་ཨ་པིན་འགྲོ་ང་ཏང་ཧ་ལ་ལེ། སོང་པ་སང་ན་ཏེ་ནང་བཞིན་ཅིག་ཡོངས་ཏེ་ནང་ཏེ་ནེ་ཨོ་ཏེ་བདེན་པ་ངག་ལས་མོལ་ཁན་ཏན་ཏན་ཨིན། ང་ཏང་ཨིལ་ཟོ་ཟ་རིག་པ་ཡར་རྒྱས་བཏང་དགོས་སོགས་ཅེ་ན་ཨི་མང་ང་ཅན་འདུག་ཨི་ཡུལ་ཞག་ཏེ་སྤྱི་ཚོགས་ལའང་ཕན་ནོག་ཏེ་ནེ་ཚང་མ་ལ་ཕན་ནོག་སློབ་ཕྲུག་ཀུན་ལའང་ཕན་ནོག་ཚང་མ་བསམ་ཚུགས་བསམ་ཏེ་ངས་ཕེས་པིན་ང་ཀ་ས། ད་ཐི་ཨེ་ཊར་ཞུས་པ་ལ་ལེ། སྔན་མ་ན་ང་ཏང་ལ་དྭགས་སི་ནང་ཧ་ལ་ལེ། རྣམ་ཐར་ཏོག་ཟེར་ང་ཏང་པེ་ལེ་མང་པོ་ཞིག་ཟེར་ཏེ་ཡུལ་ཡུལ་ལ་ཏེ་ཟུག་སྲོལ་ཞིག་དར་ཏེ་འདུག་ཧ་ལ་ལེ། ད་འདི་ན་ཏེ་ཚང་མ་ཉམས་ཆག་སོང་སྟེ་མི་རུག་ཧ་ལ་ལེ། སྐྱོད་པ་སང་ཏེ་ཟོ་ཟ་གུན་ནི་ན་ཏེ་ང་ཏང་པེ་ལེ་གུན་ནི་ན་ཏེ་རྣམ་ཐར་གུན་ནི་ན་ཏེ་ནེ་བྱམས་སྙིང་རྗེ་བརྩེ་བ་དོན་དག་པ་མ་ནེ་ཅི་ཚང་མ་བསླབ་བྱ་མ་ནེ་ཕྲང་སེ་པོ་ཞིག་སལ་འདུག་པ་ལེ་སྤྱི་ཚོགས་ལ་ལེ། ཏེ་སྤྱི་ཚོགས་སི་མེ་ལོང་ཟེར་ནང་ཞུ་ནང་འགྲིག་ཅེས་ཟེར་ནོག་པ། ཨིན་ནོག་ཨིན་ནོག། ཏེ་ཐི་ཨེ་ཊར་བའི་ང་ཏང་ཀ་ཟུག་མེ་སེ་ཇ་ཅིག་སལ་ནོག་མི་མང་ཟུན་ལ། ཏེ་ན་རྣམ་ཐར་གུན་ཏོག་ཞིག་ཨིན་ནོག་ཡ་པེ་ལེ་ཀག་ཞིག་ཏེ་ན་ཅིག་ཁྱེར་ཏེ་ཏོང་ཁ་ལེ། ཨོ་དེ་བོ་རང་ངང་ལེ། ཐི་ཨེ་ཊར་ཟེར་ར་ཅིག་གི་ཌྲ་མ་ནང་སོ་སོ་གི་ནོག་ཁ་ལེ། ཀ་ས་ཀ་ས། ཌྲ་མ་བོ་ཐི་ཨེ་ཊར་རི་ནང་གི་ཁག་ཅིག་ཨིན་ཅེས་འདུག་ག་ལེ། ཐི་ཨེ་ཊར་ཟེར་ར་ཅིག་རིག་གནས་པོ་ཅབ་ཨིན་ནོག་ལེ། རིག་གནས་པོ་ཅབ་ཐི་ཨེ་ཊར་རི་རིག་ཐི་ཨེ་ཊར་ཟེར་ཅིག་མོ་རིག་གནས་ཆེན་མོ་ཨིན་ནོག་ངང་ལེ། ད་ཅི་ང་ལ་ཞུ་ཚུགས་པ། ད་ང་ཏང་ཌྲ་མ་ཟེར་ར་ཅིག་ཏེ་ནེ་ཏེ་ཌྲ་མ་བོ་ཅོ་ཅེས་ས་ལ་ལེ། ཅོས་ཏེ་རུང་ཞིག་ཡོད་ཀྱག་རུང་སྤོ་ལ་སྙིང་ཁུ་ཞིག་ཡོད་ཀྱག་ཏེ་སྙིང་ཁུ་ན་ཏེ་འབྲི་ཁན་བོའི་གི་བཤད་ཅེས་ཞིག་ཡོད་ཀྱག་སྤྱི་ཚོགས་ལ་ཅི་བཤད་ཅེས་ཞིག་ཡོད། དག་ས་མོལ་ཁན་ནང་བཞིན་ང་ཏང་ད་རྣམ་ཐར་ཚང་མ་ནི་ད་རྣམ་ཐར་ཚང་མ་ནི་བྱང་ཆུབ་སེམས་དཔའ་གུན་ནི་མཛད་རྣམ་སོང་པ་སང་ན་ཏེ་ན་སྙིང་རྗེ་བྱང་ཆུབ་པའི་སེམས་ཏེ་ནི་ང་ཏང་བཟོད་སེམས་ཏེ་ཧ་གོ་ཅིག་ཅིག་མི་གུན་ལ་ཏེ་རུང་ཞིག་ཡོད་ཀྱག་ལེ། ཀ་ལ་ཇ་ཏ་ཀ་ཐ་ཇོ་ནོ་ཏེ་རྣམ་ཐར་ཚང་མ་ཏེ་རྣམ་ཐར་གུན་ནི་ན་འོ་ཏེ་ཡོད་ཅེས་པའི་ཏེ་འོ་ངན་མ་མ་བདེ་མོ་ཅོ་ཀྱག་ང་ཏང་རྣམ་ཐར་ཌྲ་མ་ཅོ་ཀྱག་ལེ། ད་ཐི་ཨེ་ཊར་པར་ཕོར་མེན་སི་ཟེར་ར་ཅིག་ཏེ་ནེ་ཡི་ཕུན་སུམ་ཚོགས་པའི་ཏེ་ནེ་ཡོན་ཏན་ཚང་སྟེ་ཡོད་ཁན་ཅིག་ཡོང་དགོས་ས་ནོག་ལེ། ད་ཏེ་བོ་སོ་སོ་གི་ནོག་ད་ངན་མ་ཨིན་ན་ང་ཏང་འོ་ཟུག་རྣམ་ཐར་གུན་དག་སང་LT་བ་ང་ཞའང་ཅོ་པིན་ཅུ་རྣམ་ཐར་ནན་ཏེ་ནང་ད་ང་ཏང་རང་ཏེ་ཁོ་ཌའི་རེག་ཊར་ཞིག་ཡོང་ཏེ་ཌའི་རེག་ཊར་བོ་ཀུག་ཞིག་ག་ཁེ་ཏེ་བོ་བཟོ་ཨིན་ཁེ་ཁོ་རང་ཨི་མ་ཇི་ནེ་ཤན་ཡོད་ཀྱག་ཁེ་ཧ་ལ་ལེ་བསམ་ཚུལ་ཡོད་ཀྱག་ཁེ་ཕོརམ་ཡོད་ཀྱག་སི་ཊའིལ་ཡོད་ཀྱག་ཏེ་ས་བེ་ཀ་ཅོ་ཨ་ནོག་ངང་ལེ། ཏེ་ནེ་དང་དེ་རིང་ཏེ་ནེ་ཀུག་ཅོ་ཟེར་ན་དང་དེ་རིང་ཏེ་ནེ་ང་ཏང་ཀོན་ཊེམ་པོ་ར་རི་ཐི་ཨེ་ཊར་ཧ་ལ་དུས་སོ་མེ་དུས་སོ་མེ་ཧ་ལ་ དུས་ནང་ནང་བཞིན་ཀོན་ཊེམ་པོ་ར་རི་ཐི་ཨེ་ཊར་ཅོ་ཟ་ནེ་ཏེ་ནེ་ང་ཏང་སྤྱི་ཚོགས་ལ་ལྟས་ཏེ་སྤྱི་ཚོགས་སི་གནས་ལུགས་པོ་ཅིག་འདུག་ག་ལ་ལེ། ཏེ་ན་ཏེ་མང་ཆེ་དང་དེ་རིང་ང་ཏང་ང་LT་གུན་ཅོ་ཟ་ནེ་ཀ་རབ་ཤན་ནི་ན་ཅོ་ང་ཏང་མ་ནེ་ཕག་སུ་བེ་ན་མ་ཧན་ཏེ་མ་སོག་པོ་ཏེ་ན་ཏེ་མི་ཉམ་མེད་ཁན་ཆ་ཅེས་ནང་ཏེ་ཙ་ཅིག་ཧ་གོ་ཅེས་ནང་ཏེ་མན་པ་ང་ཏང་ཅི་གནས་ལུགས་ཤིག་འགྲུལ་ལ་ཏེ་སྐོར་ལ་བཤད་ཅེས་ཅིག་ཏེ་ཏེ་བོའང་ཁོ་རང་སོ་སོ་ཡིན་ནོག་ལེ། ཀ་ས་ངང་ལེ། ཏེ་ནེ་ཀ་ལེ་མ་ནེ་སང་གིད་ན་ཊག་ཨེ་ཀ་ཌེ་མི་ཧ་ལ་ལེ། མ་ནེ་གཟེངས་རྟགས་མ་ནེ་མཚན་རྟགས་ཅན་ནེ་ཟོ་ནམ་སོང་པ། ཏེ་མན་པ་ནེ་ང་ཉེ་ཐུབ་རག་ཉེ་ཐུབ་ཉེ་རང་ཏེ་ནེ་ལོ་གཅིག་གཉིས་སི་སྔ་ལ་རྒྱལ་ཁག་གཞུང་གི་ཕྱོགས་ནང་གསོལ་རས་ཤིག་ཧ་ལ་ལེ་ནམ་སྟན་པིན་པ། ཏེ་ནེ་བདེན་པ་རང་ཡི་སྤྱི་ཚོགས་ལ་ང་ཏང་ཐི་ཨེ་ཊར་ཨིན་འགྲོ་ང་ཏང་ཟོ་གར་ལ་ཞབས་ཕྱི་ཞུ་ཁན་ནི་བཀའ་དྲིན་ཅིག་བསམ་ར་ཀག་ཞིག་ཙམ་ཞིག་ཕྱག་ལས་མཛད་ཁན་བེ་ཟུག་བསམ་ར་གོང་། ངང་ལེ་ཞུ་མ་གྲ་ཞིག་ཕུལ་ཏང་པ། ཨེ་ཟུག་གི་ཅི་སོང་ངང་ལེ་ཨུ་ན་ཚོ་ཞག་ཅིག་རྒྱ་གར་ལ་མི་ཊིང་ཆེན་མོ་ཡོད་དུ་ན་སང་གིད་ན་ཊག་ཨེ་ཀ་ཌེ་མི་མི་ཊིང་ཆེན་ད་མེམ་བར་སུམ་ཏེ་རང་ཆེན་མོ་རྐྱང་ཡོང་འདུག་པ་ལེ། རྒྱ་གར་ཡོད་དེ་མེད་དེ་ཚང་མ་ཧ་ལ་དཀར་ཟས་ལུས་ཡང་སེ་མཁས་པ་ཚང་མ་ཟོ་གར་རེ། ཏེ་ནེ་ཅི་ཅི་ཏེ་རག་ཏེ་ནེ་འོ་ཙ་ན་མ་ཅི་ཡོང་ཅན་ཟེར་ཏེ་ཟེར་ཧ་ལ་ལེ་མ་ནེ་ལགས་སེ་ཀུ་ཐི་ཨེ་ཊར་ཅོ་ངེ་ལགས་ལ་ང་མ་ནེ་ཅང་ཧ་ལང་མེད་ཅང་མེད་ཧ་ལ་ལེ། ཚེ་གཅིག་ངེ་ཤད་པིན་ཚེ་གཅིག་ང་ཝརལ་ཐི་ཨེ་ཊར་ཌེ་ཅོ་གོ་ཅེས་འཛམ་གླིང་སྤྱིའི་ཟོ་གར་ཞག་ཅོ་གོ་ཅེས་པིན། ཨ་ཌི་ཊོ་རི་ཡམ་ཆག་པེ་ཡོང་ཅན་ཏེ་བོ་མ་ཐོབ་ཧ་ལ་ལེ། མ་ཐོབ་ཅེས་པེ་ཅོ་གོས་ཅོ་གོས་པ་སང་ང་ཕྲུ་གུན་ཁྲིད་དེ་མ་ནེ་མར་ཆི་ཚེ་སི་ན་མར་ཆི་ཟ་བའི་ན་ཨ་རུ་ཅི་ཚང་མ་ཁུར་ཏེ་སོང་སྟེ་མི་གུན་ནང་མཉམ་པོ་ཁྱེར་ཏེ་ནང་མཁར་གདོང་ལས་ཀ་ཅོས་པིན་ཧ་ལ་ལེ། མཁར་གདོང་ལས་ཀ་ཅོས་ཏེ་ཝརལ་ཐི་ཨེ་ཊར་ཌེ་ཌྲ་མ་ནང་ས་འོད་འབུམ་ཅོས་པིན་ཧ་ལ་ལེ། ཏེ་ནེ་ཀུག་ཞིག་ཡོད་དེ་ཐི་ཨེ་ཊར་ཡོད་ཟེར་ང་ཨ་ཌི་ཊོ་རི་ཡམ་ཞིག་ཡོང་ཅན་ཏེ་ན་ཊོའི་ལེཊ་མ་ནེ་ཡོང་ཅན་མ་ནེ་ས་ཧ་ཊོའི་ལེཊ་མ་ནེ་ཡོང་ཏེ་ཏེ་ནེ་ཨར་ཊིསྚ་གུན་ཏེ་ནེ་ཕི་ཏ་ཆ་ཅན་མ་ན་ལོ། ཁོང་ལ་ངས་ཟེར་ཏེ་དང་ཏེ་རེ་ཟོ་གར་ཟ་ནེ་རི་ཧར་སལ་ཟ་ནེ་ཁྱོད་རང་ང་ལ་མ་ནེ་ཅི་ག་ཅ་བའང་ཉུང་མ་ཐུང་ང་ཡོང་ཁར་ཇི་ཡང་མ་སོང་ཡ་ཅི་ཅོ་ན་ཏེ་ནེ་ཕི་ལོག་ཆེན་བསམ་ན་ཁམས་པ་ཅོས་ཏེ་ཡོང་ཨི་ར་ཊོའི་ལེཊ་མེད་ཀྱག་མ་ན་ཞུ་ཅེས་སི་དོན་དག་པོ་ཙུག་ཧ་ལ་ཅི་ག་ངས་ཅོ་ཡ་ཟེར་སོ་སོང་། འོ་ཏེ་ནེ་ཁྱོད་རང་ཙུག་ཅོ་ཡ་ན་ཏེ་ནེ་ཨེ་སེ་ནེ་ཊིག་ཐོབ་སྟེ་རག་ལོ་ལེ། ཨེ་ཝར་ཌ་པོ་ཊིག་ཐོབ་སྟེ་རག་ལོ། འུག་ཤེ་ཐོབ་ཏེ་ཨིན་མ་ནེ་ངང་ལེ་ལ་ཞིག་ཅོས་ཏེ་ནེ་ཕི་ལོག་ཨ་མ་ མང་པོ་ཅོ་ཅེས་སྐབས་སོབ་ལེ། ཇམ་མུ་ཀ་ཤི་མིར་ཨིན་འགྲོ་ཏེ་ནེ་ལྡི་ལི་ཨིན་འགྲོ་ཏེ་ནེ་ཅན་དི་གར་ཨིན་འགྲོ་ཏེ་གུན་ལ་ཅོ་ཅེས་སི་སྐབས་ཁོབ་ཐོབ་ལེ་ཀར་གིལ་ལེ། ཏེ་ནེ་ང་ཏང་བོད་པའི་ཟུག་པའི་ཟུག་ན་ལ་ཀ་ཨོ་ལེ། ཨི་གུན་ལ་ཉམས་ཆག་ཆ་མ་ཅུག་ག་ཨི་སེམས་གསོ་ཅུག་ཅེས་མ་ནེ་མ་ཨི་ཡར་རྒྱས་ཁྱོང་ཅེས་སི་ཕི་ཡ་Tibetan Institute of Performing Arts ཟེར་དམིགས་བསལ་ལ་ཅོས་སེ་འདུག་པ། ཀ་ས། མ་ནེ་ཅི་ཚང་མ་ང་ཏང་ཡར་རྒྱས་རྒྱལ་ལ་སེ་འདུག་ལ་དྭགས་ཟེར་ན་དུག་ཞིག་མི་འདུག་པ། ཏེ་ན་གོམས་པེ་ཀ་ཧ་ལ་ལེ། ཀ་ས། དུག་ཞིག་ཟད་ངེས་ཅི་མི་རེད་ད་ཏེ་ང་ཏང་ཨི་གུན་ཉམས་ཆག་ཆ་ཁན་གུན་ལ་སེམས་གསོ་ཅུག་སྟེ་ཧ་ལ་ལེ་ཡར་རྒྱས་གོང་འཕེལ་ཁྱོང་ཀག་ཞིག་མི་འདུག་ག་ལེ། མ་ཁག་ཅན་ནོག་ངང་ལེ། ཅི་ཡང་ཞུན་ཡོངས་པིན་ཡ་ལེ། ད་1982་ནེ་ཕར་ལ་ཞུན་ཡོངས་པིན། ཚང་མ་ལ་དཔོན་པོ་ཞུན་ནང་ཏེ་ནེ་གཞུང་ཞུན་ནང་ཨི་ང་ཏང་ཨི་རིག་གནས་པོ་ལ་ཡར་རྒྱས་སལ་འོ་སོགས་ཞུས་ཏེ་ཏེ་ནེ་ཨི་རིག་གནས་པོ་ལ་ཡར་རྒྱས་བཏང་ཅེས་ད་བོར་དང་ཨི་བསམ་པ་སལ་ཁན་ནང་མི་འདུག་ལེ། ཁོ་དྲང་པོ་ཞུན་ན་ལ་ལེ། ཅང་སལ་ཁན་ནང་མི་འདུག་མེད་ཅེས་པི་བྱས་ཏེ་ང་ཏང་བོད་གཞུང་ཨིན་ནང་ད་ཁོང་ང་ནི་སྐྱབས་བཅོལ་བ་རིག་རུང་ཁོང་ཙམ་ཞིག་ཡར་རྒྱས་ཆེ་རུག་རིག་གཞུང་ཨིན་འགྲོ་ང་ཏང་ཤེས་རིག་ཨིན་འགྲོ་ཟློས་གར་ལ་ཨིན་འགྲོ་ཡང་དཀར་ཟས་གླུ་དབྱངས་ལ་ཨིན་འགྲོ། ང་ཏང་ཏེ་ཡང་ལད་མོ་ཅིག་ཏེ་ཚེ་ཏེ་ཙོགས་ཤིག་ཡང་ལེབ་མ་ཐུབ་པ་ཨིན་ནོག་པ་ལེ། ཏེ་བོ་ཐབས་ལིང་མེད་ཅེས་ནང་ཅིག་ཚང་མའི་ནང་ཏེ་ཁོང་ནི་ན་སྤྲོ་བ་མེད་ཅེས་པིན་ཅེས་འདུག་པ་ལེ། ང་ཏང་ཚང་མ་ལ་སྤྲོ་བ་མ་ནི་མི་འདུག་ཏེ་བོ་མེད་ཅེས་པིན་མ་སྐྱོ་མོ་རག་ཞུས་པིན་ཡོད་པིན་ན་མ་ང་ཅན་ཆ་ཅེས་ཅེས་འདུག་པ་ལེ་མ། ཨོ་ནོ་ནོ། ཀ་ས་ཀ་ས་ཀ་ས། ཏེ་ནེ་ང་ཏང་ཟློས་གར་བ་ལ་ལེ། ཨོ་ལེ། ཐི་ཨེ་ཊར་བ་སྤྱི་ཚོགས་སི་མེ་ལོང་ཞུ་བ་ལ་ལེ། ཀ་ས་ངང་ལེ། ཏེ་ནེ་ཏེ་དོན་དག་པོ་ཙིག་ཞིག་ག་ལེ་མོལ་ལ་ཛད་ན་ཨི་སྐོར་བོ་ལེ། ཟློས་གར་བོ་ཚང་མའི་སང་ཤེད་ཅན་མི་ཌི་ཡ་བོ་ཐེ་རུག་པ་ལེ། ང་ཅན། ཀ་ས། ཅི་ཡ་ཐེ་རུག་ཟེར་ན་ཁོ་སོན་ཏེ་མི་རིགས་སོན་ཏེ་མི་གུན་ལ་ཤད་ད་ནོག་པ་ལེ། བདེན་པ་ལེ། ཀ་ས། ཨ་ལེ། སྤྱི་ཚོགས་སི་གནས་ལུགས་ཤིག་སྤྱི་ཚོགས་སི་ཅི་གནས་ལུགས་ཤིག་ཡོད་འགྲོ་ཡ། རྒྱལ་པོ་ཞིག་གི་བྱ་བ་ལག་ལེན་ཞིག་ཡོད་འགྲོ་ཡ། མི་མང་སི་ནགས་བར་དེ་ཡོད་འགྲོ་ཡ། གཞུང་ངི་ཚིར་ཀའི་མ་འགྲིག་པ་ཞིག་ཡོད་འགྲོ། ཏེ་བོ་བྲིས་ཏེ་ཏེ་ནེ་ཟློས་གར་ལ་ཕབས་ཏེ་གར་སྟེགས་སི་ཀ་མི་སོན་ཏེ་རིགས་གི་གར་ཁན་རིགས་གི་ཏེ་ནེ་མི་སོན་ཏེ་གུན་ལ་ཤད་ད་ནོག་པ་ལེ། ཀ་ས། ཤད་པ་སང་ན་ཏེ་བོ་མ་ང་ཅན་ཅིག་ཐེ་ཏིག་འདུག་པ་ལེ། ཏེ་ནེ་ཏེ་ཤད་ཟ་ནེ་ཏེ་ནེ་ཁོས་ཏེ་ནེ་ཕུན་སུམ་ཚོགས་པའི་རིག་པ་ནང་ལྡན་ཏེ་ཤད་དོག་ས་ཀྱག་ལེ། ཟེར་ཏང་སྟེ་སྤེ་ར་ཚིག་གཅིག་ཟེར་ནང་ཟེར་ཏང་སྟེ་འགྲིག་ག་མེད་ཀྱག་ད་ཏེ་ན་དོན་དག་ཡོད་ཁན་ཏེ་ན་ཅི་ག་ཡོད་ཁན་ཏེ་ནེ་ཅི་ཚང་མ་ཏེ་ན་ཕུན་སུམ་ཚོགས་པའི་ཡོད་པ་སང་ན་ཏེ་ནེ་སྤྱི་ཚོགས་སི་ནང་ཏེ་མ་ཁྱད་ཅན་ནང་ཏེ་ནེ་མ་ཤེད་ཅན་ནང་ཏེ་མ་ནེ་གོ་ཐུབ་པ་ཞིག་ཆ་འདུག་ག་ལེ། ཏེ་ཏེ་བོ་ཟེར་ཅན་ཅི་ཞིག་ཟེར་ར་ནང་ཉན་ཁན་གུན་ནང་ལྟ་ཁན་གུན་ནི་སེམས་མི་འདུ་ཤེས་པོ་ཨ་ལ་ཨི་མོ་ཤན་ཟེར་ར་པོ་ཏེ་འདུ་ཤེས་པོ་བཀུག་ཐུབ་ཅེས་སི་ནུས་པ་ཡང་འོ་ཟེར་ཏེ་ཨ་ལ་གར་སྟེགས་སི་ཀ་ཡང་མི་མདའ་སྟོང་གཅིག་གི་ལྟ་ན་ཏེ་མི་མདའ་སྟོང་གཅིག་གི་བསམ་པ་བོ་ཁོ་རང་ཁེ་ཅི་ག་བསམ་པ་བོ་ཁོ་རང་གར་སྟེགས་སི་ཕྱོགས་ལ་ཡོང་གོ་ཏེ་གར་ཁན་གུན་ནི་ཅིག་ཅོ་བ་ཅི་ཞིག་ལྟ་ན་ཅི་ཞིག་ཟེར་ར་ཏེ་ག་པད་ནང་བོར་ཆ་ཅིག་ཁྱུད་པོ་ཡོད་ན་ཏེ་ནེ་ཁོ་ཟློས་གར་ལ་མཁས་པ་ཡིན། བདེན་པ་ལེ། ཀ་ས། ད་ག་ལེ་ཏེ་ནེ་ལ་དྭགས་ཐི་ཨེ་ཊར་ཨོར་ག་ནའི་ཟེ་ཤན་ཚུགས་ག་ཟ་ཏེ་ནོག་ཏེ་མན་པ་མ་ནེ་ཟློས་གར་ལ་མཁས་པ་ལ་དྭགས་སི་ནེ་མ་འོང་པོ་ཅི་འདུག་པ་ལ་ལེ། ཀ་ས་ཇུ། ག་ང་ཏང་ཨེག་ཊིང་ཅོ་ཁན་ཨིན་འགྲོ། ཀ་ས་ཀ་ས། ཏེ་ནེ་རྣམ་འགྱུར་སྟན་ཁན་ཧ་ལ། ཀ་ས་ཀ་ས། དོན་དག་པོ་ཏེ་བོ་ལ་མ་ནེ་ཊྲེ་ནིང་ཞིག་ང་ཏང་སྦྱོང་བརྡར་ཞིག་མེད་དེ་ནང་ཏེ་ནེ་ནང་ས་འོད་འབུམ་ཟེར་ཏོག་ང་ཏང་པེ་ལེ་ཀ་ལེ་ཟ་ཁན་མང་པོ་ང་ཏང་གཟིགས་ཏེ་ནོག་པ། ཀ་ས། མ་ནེ་མ་ནེ་ཧ་ལས་ཤེས་འདུག་པ་ལེ། ཀ་ས། ཏེ་ཙམ་ཞིག་མ་ནེ་སྦྱོང་བརྡར་མེད་དེ་ནང་། ཀ་ས། ཏེ་གུན་ལས་སྤོབས་པ་ཡར་སྐྱེད་དེ་ཕི་ཡ་ཙམ་ཅིག་ག་ཟུག་ཞིག་མ་ནེ་ཀ་ལེ་དེ་ནེ་ཀ། ཟློས་གར་རི་ན་ཕྱག་ལས་མཛད་མཁན་པོ་ཁོ་རང་ངས་ཅི་གེ་ཐད་ད་ལ་ང་ཏང་ལེ་ལ་མ་ཇནུ་སན་ཏེ་འགྲུབ་པ། ལེ་ལ་མ་ཇནུ་མ་ཇནུ་ཙམ་ཞིག་ལེ་ལེ་ཕི་ཁེ་ཅི་ག་ཁེ་ནགས་བར་དོ་ཉུ་བ་ཐ་ལ་ལེ། ཏེ་ཙོགས་སི་མི་རིགས་ཀྱི་གོ་སྟེ་འདུག་ག་ལེ། ཟློས་གར་ལ་ཤོག་ག་ཅི་མ་ཟློས་གར་སྐལ་ལས་ཅན་ཅིག་ཡིན་ཅི་འདུག་ག་ཅིག་ཏེ་སྐལ་ལས་ཅན་ཏེ་ཕི་ཡ་ཡིན་ནོག་གི་ཁོ་ན་ཅང་ཅི་གེ་མེད་ཀྱག་ག་ལ་ལེ། ཡོང་སྒོ་ཡིག་མེད་ཀྱག་ལེ། ཏེ་ནེ་རོགས་མེད་ཀྱག་ལེ། ན་གཞུང་གི་རོགས་སང་མེད་ཀྱག་མི་མང་སི་རོགས་སང་མེད་ཀྱག་མེད་པ་ཏེ་གར་ཁན་ཡིན་འགྲོ་ལ་ཤོག་ག་ནི་ཏེ་ཚང་མ་མ་ང་ཅན་འདུག་འདུག་འདུག་ལགས་ཟེར་ན་འདུག་ཟ་ཅིག་སྤོབས་པ་དང་གན་ཅིག་གོ་སོང་ང་རོགས་ཟེར་ན། ད་ཕྱི་རྒྱལ་ལ་ཡུལ་གུན་ཧ་ལ་ཝེསྟརན་ཀན་ཊྲིས་གུན་ཡ་རྒྱ་གར་ཁོ་རང་ན་ཧ་ལ། ཨོ་ལེ། ཏེ་ནེ་ཨི་ཟློས་གར་བོ་འགྲོ་ང་ཏང་ཐི་ཨེ་ཊར་བོ་ལ་དྭགས་ནང་སྤེས་ཏེ་ཁོ་ནི་ཙམ་ཞིག་དོ་སྣང་ནང་ཙམ་ཞིག་མ་ནེ་ཉམས་ཆག་ཆུ་མ་ཆུ་བ་སྲུང་སྟེ་བོར་འདུག་ག་ཞིག་འདུག་ག་ལེ། ཡར་རྒྱས་སོང་ཁན་ཡུལ་ཕྱི་རྒྱལ་ཡུལ་གུན་ན་ཏེ་ཟློས་གར་ཟེར་ཅིག་ཤེས་རིག་ཟེར་ཅིག་ཚང་མའི་སང་མ་ནེ་ཡོན་ཏན་ནང་མཉམ་པོ་ཅབ་རགས་ཏེ་ཁྱེར་ར་ནོག་ལེ། ཡོན་ཏན་ནང་མཉམ་པོ་རགས་ཏེ་ཁྱེར་ར་ནོག་འོ་ད་རྒྱ་གར་ནང་ཡུལ་ཁ་ཅིག་ན་མ་ཡར་རྒྱས་སོང་ཏེ་ནོག་ང་ཏང་ཧ་ལ་ལེ། ལྷོ་ཕྱོགས་སི་ཡུལ་གུན་ན་མ་ཡར་རྒྱས་སོང་ཏེ་ནོག་ལེ། ཏེ་ན་ང་ཏང་ཟློས་གར་རི་ཐོག་པོ་ནེ་ང་ཏང་ལྡི་ལི་གུན་ལ་ཅོ་ནོག་ལེ། ཟློས་གར་ཅོ་ནོག་མ་ང་ཅན་ཅོ་ནོག་ཨིན་ན་ཐི་ཨེ་ཊར་ཨེ་ཇུ་ཀེ་ཤན་ནང་ཅོ་ནོག་ཏེ་ཡུལ་ང་ཏང་རྒྱལ་ཁབ་ཁ་ཅིག་ན་མ་ནེ་ཅོ་མ་ནོག་ལེ། ང་ཏང་ཇམ་མུ་ཀ་ཤི་མིར་རི་ཟློས་གར་ནང་ཐི་ཨེ་ཊར་རི་རིག་པ་ན་ཡང་མ་ཇུ་ག་ཡིན་ནོག་ལེ། ནོརཐ་ཨིན་ཌི་ཡ་ཁོ་རང་ཟ་ཅིག་ཇུ་ག་ཡིན་ནོག་ལེ། སོང་པ་སང་ན་ཡོད་ཡོད་དེ་ནོག་མ་ག་ཏེ་ཚང་མའི་ཀ་ན་ང་ཏང་ཕན་ཐོགས་པོ་ཅི་འདུག་ལྟས་ཏེ་ཅོ་གོ་སེ་ཡིན་ཅི་འདུག་ངང་ལེ། ཀ་ས་ཡོད་དེ་ནོག་ཀ་ས་ཀ་ས། བདེན་པ་ཞུ་ཅེས་བསམ་པ་ནི་མང་པོ་དེ་ནོག་ཨིན་ན་ང་ཏང་ཨི་ཙམ་དུས་ཚོད་ཉུང་ཅིག་ནེ་ཞུས་ཏེ་ཚར་ཅེས་མེད་དེ་ནོག་ཏེ་ནེ་ག་ལེ་དེ་རིང་གི་ཀ་སྐྱོད་དེ་མ་ནེ་ཕྲ་ཞིང་ཕྲ་བ་ཟློས་གར་ནང་ཐི་ཨེ་ཊར་རི་སྐོར་ལ་མ་ཞིབ་གསལ་མོལ་ལ་མཛད། ང་ཏང་རེ་བ་ཅོན་ཏེ་ནེ་གཟིགས་མོ་པ་ལྷན་རྒྱས་སང་ཧ་ལ་ལེ། ཨི་ཀ་ནེ་བསླབ་བྱ་ལེན་ན་མཛད་དེ་ཟློས་གར་ལ་ཉམས་ཆག་སོང་སྟེ་ཡོད་ན་ཚང་མས་རོགས་མཛད་དེ་ཧ་ལ་ལེ། ཀ་ས་ཇུ། ཚང་མ་གཅིག་སོང་སྐྱོད་དེ་ཏེ་ནེ་ཨི་ཟློས་གར་བོ་རྒྱན་ལ་ཁྱེར་ཅེས་སི་ཕི་ཚང་མས་བརྩོན་འགྲུས་མཛད་དེ་ག་ལེ་རྒྱང་མཐོང་ཁང་སི་ཊུ་ཌིའོ་ནེ་སྐྱོད་ཅེས་པ་ཐུགས་རྗེ་ཆེ་ལེ། ཐུགས་རྗེ་ཆེ་ངང་ལེ། ཐུགས་རྗེ་ཆེ།